ຄືເກົ່າເນາະ. ຕູ້ຄຳກໍຍັງຢູ່ທີ່ເດີມພີ່ນ້ອງເນາະ ນີ້ຍັງບໍ່ໄດ້ໄປທາງໃດ. ເຮີ້ຍ ພີ່ນ້ອງເອີຍເນາະ ຫຼັງຈາກທີ່ເຮົາໄດ້ເບິ່ງໄດ້ຊົມຄລິບແລ້ວກະສົງສານເນາະ ສົງສານນ້ອງມະນາວອີ່ຫຼີ ແລ້ວກະສົງສານອ້າຍເກດມະນີເນາະ ກະຖືວ່າເປັນຄູ່ກຳຄູ່ເວນ ຫຼືວ່າເປັນກຳເວນ ຫຼືບຸນວາສະໜາທີ່ເຄີຍເຮັດເຄີຍສ້າງນຳກັນມາ ຈຶ່ງໄດ້ມາເປັນຄອບຄົວດຽວກັນ ຈຶ່ງໄດ້ເຂົ້າມາຜູກພັນຮັກແພງນ້ອງມະນາວ ພີ່ນ້ອງເອີຍເນາະ. ແລະທີ່ສຳຄັນກະມາຢູ່ບໍ່ທັນໄດ້ຮອດປີຮອດເດືອນ ກະມີຄວາມວຸ່ນວາຍເກີດຂຶ້ນ ມີຄວາມເຂົ້າໃຈຜິດກັນເກີດຂຶ້ນເນາະ. FC ຫຼາຍຄົນກະຊິຄິດວ່າ ເອີ ອ້າຍເກດມະນີຊິຢູ່ກັບແມ່ເຖົ້າໄດ້ບໍ່ ແລະຜູ້ຫຼັກຜູ້ໃຫຍ່ເພິ່ນກະໄດ້ຖອນ ຍົກເລີກເນາະ ການທີ່ຈະກໍ່ຕັ້ງສ້າງບ້ານສ້າງເຮືອນໃຫ້ນ້ອງມະນາວ ພີ່ນ້ອງເອີຍເນາະ. ເພາະວ່າທັງນີ້ທັງນັ້ນມັນກະມີບັນຫາກັນເນາະ ພີ່ນ້ອງເນາະ ດ້ວຍຄວາມບໍ່ເຂົ້າໃຈ. ຄົນສູ້ຊີວິດ ຜ່ານມໍລະສຸມ ທ້ອງທັບລົງໃນໃຈ ເຈີເລື່ອງຮ້າຍ ແທບໄມ່ເຫຼືອເຮ່ຍວແຮງ ແຕ່ຫົວໃຈຍັງໄມ່ແພ້ ໄມ່ເຄີຍສິ້ນແສງ ຍັງຄົງແກຮ່ງ ເດີນໜ້າສູ້ຕໍ່ໄປ ເພາະເຮົາຄືຄົນສູ້ຊີວິດ. ກາບທັກທາຍສະບາຍດີ ແລະ ສະຫວັດດີ FC ພໍ່ແມ່ພີ່ນ້ອງໝູ່ເພື່ອນເບິດທຸກຄົນທຸກທ່ານ ບໍ່ວ່າຊິເປັນ FC ຝັ່ງໄທຝັ່ງລາວ ຫຼືວ່າຕ່າງປະເທດ ກໍຍິນດີຕ້ອນຮັບເຂົ້າສູ່ຊ່ອງຢູທູບຕູ້ຄຳປັນສຸກເດີ ພີ່ນ້ອງເອີຍເນາະ. ມາເຈີມາພໍ້ຕູ້ຄຳມື້ນີ້ ພີ່ນ້ອງເອີຍເນາະ ກະຢູ່ທີ່ລິມຄອງ ພີ່ນ້ອງເອີຍເນາະ ນີ້ ລິມຄອງເນາະ ຢູ່ໝ່ອງເຮັດງານ ພີ່ນ້ອງເອີຍເນາະ ກະລິມທາງນີ້ແຫຼະ ລິມທອງ ລິມທາງເນາະ ລິມທາງນີ້ ພີ່ນ້ອງ. ຖ້າວ່າຕູ້ຄຳເວົ້າຜິດພາດ ສຽງບໍ່ຊັດເຈນ ກະກາບຂໍໂທດຂໍອະໄພນຳຫຼາຍໆເດີເນາະ ພີ່ນ້ອງ. ບາງເທື່ອຕູ້ຄຳກະເວົ້າບໍ່ດັງແດ່ ກະກາບຂໍໂທດຂໍອະໄພນຳ ພີ່ນ້ອງເອີຍເນາະ. ເພາະວ່າມັນກະຢູ່ລິມທາງ ພີ່ນ້ອງເອີຍເນາະ ລົດກະຫຼາຍນີ້ ພີ່ນ້ອງເອີຍເນາະ. ເອົ້າ ພີ່ນ້ອງ ມື້ນີ້ກະເຂົ້າປະເດັນກັນເລີຍມື້ນີ້ເນາະ ເຂົ້າປະເດັນກັນເລີຍ. ມື້ນີ້ພີ່ນ້ອງເອີຍເນາະ ໄດ້ເບິ່ງຄລິບທາງຕູ້ສິດ ເພິ່ນໄດ້ອັບເດດລົງເນາະ ກະເປັນຄລິບທີ່ຫຼາຍຄົນເນາະ ເປັນຄລິບທີ່ຫຼາຍຄົນບໍ່ຢາກໃຫ້ມັນເກີດຂຶ້ນ ແລ້ວກະສິ່ງທີ່ທຸກຄົນຕິດຕາມ ແລະ ໃຫ້ກຳລັງໃຈລໍຄອຍມາ ແລະ ສິ່ງທີ່ຕູ້ຄຳ ຫຼືວ່າທາງຕູ້ສິດເນາະ ຫຼືຜູ້ໃຫຍ່ເນາະ ທີ່ພະຍາຍາມຈະຊ່ວຍເຫຼືອນ້ອງມະນາວ ພີ່ນ້ອງເອີຍເນາະ. ແຕ່ວ່າມັນກະມີອັນເຫດການບໍ່ຄາດຄິດ ພີ່ນ້ອງເອີຍເນາະ ທຳໃຫ້ຜູ້ໃຫຍ່ເພິ່ນນີ້ໄດ້ຍົກເລີກເນາະ ຫຼືວ່າພິຈາລະນາໃໝ່ວ່າຈະເຮັດເຮືອນໃຫ້ບໍ່ ເພາະວ່າເບິ່ງແລ້ວກະ ຖ້າເຮັດໄປແລ້ວ ຢ້ານມັນມີຄວາມວຸ່ນວາຍຫຍຸ້ງຍາກມາກກວ່ານີ້ ຢ້ານນ້ອງມະນາວເນີ້ຍຄິດຫຼາຍ ຢ້ານນ້ອງມະນາວເນີ້ຍກັບມາເປັນໂລກຊຶມເສົ້າອີກ ພີ່ນ້ອງເອີຍເນາະ. ສິ່ງທີ່ເປັນຫ່ວງນີ້ຄືນ້ອງມະນາວເນາະ ພີ່ນ້ອງເນາະ ຄືນ້ອງມະນາວ. ພຽງແຕ່ວ່າເພິ່ນນະຈະຕິດຕາມ ແລ້ວກະຄອຍເບິ່ງວ່າຜົວນ້ອງມະນາວຊິຢູ່ໄດ້ບໍ່ເນາະ ພີ່ນ້ອງເນາະ ວ່າຜົວນ້ອງມະນາວເນີ້ຍຊິຢູ່ກັບແມ່ເຖົ້າໄດ້ບໍ່ເນາະ. ເພາະວ່າແມ່ນ້ອງມະນາວລາວກໍຄືວ່າແຫຼະເນາະ ດຽວດີດຽວຮ້າຍ ພີ່ນ້ອງເອີຍເນາະ. ແຕ່ບາງເທື່ອກະອາລົມທີ່ແບບວ່າຮ້ອນ ຫຼືວ່າຄວາມບໍ່ເຂົ້າໃຈເນາະ ທຳໃຫ້ເຂົ້າໃຈຜິດ ແລ້ວກະເກີດເປັນກະແສດຣາມາເນາະ ພີ່ນ້ອງ ວ່າແມ່ເຖົ້າເນີ້ຍຢາກມີອຳນາດ ຫຼືວ່າໃຊ້ ຊິວ່າຈັ່ງໃດພີ່ນ້ອງ ກະຕູ້ຄຳກໍບໍ່ເຂົ້າໃຈເນາະ FC ເພິ່ນວ່າກະ ຕູ້ຄຳກໍບໍ່ຢາກເວົ້າເນາະ ບໍ່ຢາກເວົ້າອອກກ້ອງປານໃດ ເພາະວ່າຈັກໜ່ອຍດຽວແມ່ນ້ອງມະນາວຊິເຂົ້າໃຈຜິດວ່າຕູ້ຄຳເວົ້າລາວອີກເນາະ. ມີແຕ່ຕູ້ຄຳນະໃຫ້ກຳລັງໃຈ ແລ້ວກໍຕິດຕາມເນາະ ທຸກສິ່ງທຸກຢ່າງທີ່ຕູ້ຄຳນຳສະເໜີ ຫຼືວ່າຕູ້ສິດນຳສະເໜີທີ່ຜ່ານມາ ຄອຍຊ່ວຍເຫຼືອນີ້ ຄືຢາກໃຫ້ໄດ້ ຢາກໃຫ້ມີ ຢາກໃຫ້ນ້ອງມະນາວນີ້ເຊົາຈາກໂລກນີ້ ແລ້ວກໍຢາກໃຫ້ມີເຂົ້າມີນ້ຳກິນເນາະ. ແລະ ມາເຖິງປັດຈຸບັນນີ້ຈົນໄດ້ຮັບຂ່າວດີເນາະ ມີຜູ້ຫຼັກຜູ້ໃຫຍ່ຈາກເຮັດເຮືອນເຮັດຊານໃຫ້ ຊື້ລົດຊື້ລາງໃຫ້ເນາະ ແຕ່ແລ້ວກໍເປັນຝັນສະຫຼາຍເນາະ ຫຼືວ່າຜູ້ໃຫຍ່ເພິ່ນໄດ້ເຫັນການກະທຳ ຫຼືວ່າເປັນແບບນີ້ ວຸ່ນວາຍແບບນີ້ແລ້ວ ກະເພິ່ນກະຢ້ານມີບັນຫາກັນເນາະ. ມີແຕ່ວ່າເບິ່ງກັນຕໍ່ໄປວ່າອ້າຍເກດມະນີນີ້ຊິຢູ່ໄດ້ບໍ່. ຖ້າອ້າຍເກດມະນີຢູ່ໄດ້ເນາະ ຫຼືວ່າເພິ່ນຊິອອກເຮືອນອອກຊານ ຫຼືບໍ່ຢາກຢູ່ນຳພໍ່ແມ່ ກະອ້າຍເກດມະນີພານ້ອງມະນາວອອກເຮືອນອອກຊານໄປຢູ່ທີ່ທາງທີ່ຕົວເອງຊື້ໄວ້ ຫຼືວ່າອີ່ຫຍັງກໍແລ້ວແຕ່ເນາະ. ບໍ່ແນ່ຜູ້ໃຫຍ່ເພິ່ນອາດຈະໄດ້ຊ່ອຍກໍມີ ພີ່ນ້ອງເອີຍເນາະ. ເພາະວ່າທັງນີ້ທັງນັ້ນນີ້ ທີ່ບໍ່ໄດ້ນີ້ຢູ່ກັບແມ່ນ້ອງມະນາວເດ້ ພີ່ນ້ອງເອີຍເນາະ. ຕາມທີ່ FC ໄດ້ເວົ້າ ຫຼືວ່າຕູ້ຄຳໄດ້ເບິ່ງການທີ່ຕູ້ສິດຄຸຍກັບນ້ອງມະນາວຫັ້ນນະ. ແຄ່ນີ້ເບິ່ງນ້ອງມະນາວກະຄິດຫຼາຍແລ້ວເນາະ ເບິ່ງໜ້າຕາລາວກະຮູ້ສຶກແບບຄິດຢູ່ ມີຄວາມຄິດຢູ່ ພີ່ນ້ອງເອີຍເນາະ ເບິ່ງໃນຄລິບຫັ້ນນະ. ເອົ້າ ຈັ່ງໃດກະເປັນກຳລັງໃຈໃຫ້ ແລ້ວກະພາວະນາເນາະ ໃຫ້ອ້າຍເກດມະນີຮ້ອຍກັບອ້າຍນ້ອງມະນາວ ພານ້ອງມະນາວໄປເຖິງຈຸດສູງສຸດ ຈຸດທີ່ວ່າບໍ່ມີເລື່ອງລາວແບບນີ້ ຢູ່ໃນສິ່ງທີ່ປາດຖະໜາໄວ້ເນາະ. ຂໍໃຫ້ເກດມະນີບໍ່ຖິ້ມບໍ່ປະນ້ອງມະນາວເດີເນາະ. ເພາະວ່າຖ້າວ່າເປັນຢ່າງທີ່ຄິດ ຖ້າວ່າອ້າຍເກດມະນີ ໂອ້ຍ ບໍ່ໄຫວແລ້ວ ຢູ່ກັບແມ່ເຖົ້າກະຈັ່ງໃດ ໄປຈາກນ້ອງມະນາວ ຄົນທີ່ເຈັບປວດ ຄົນທີ່ຄິດຫຼາຍ ຄົນທີ່ຈະລຳບາກຄືນ້ອງມະນາວເນາະ. ແຄ່ນີ້ນ້ອງມະນາວກະເປັນຄົນກາງນີ້ແຮ່ງຄິດໜັກຢູ່ແລ້ວ ພີ່ນ້ອງເອີຍເນາະ. ເອົ້າ ຕູ້ຄຳກໍຈະພາໄປເບິ່ງໄປຊົມຄລິບຂອງຕູ້ສິດຈັກໜ້ອຍໜຶ່ງເນາະ ເພື່ອໃຫ້ເບິ່ງ ແລ້ວກະເພື່ອໃຫ້ເຂົ້າໃຈວ່າທຸກສິ່ງທຸກຢ່າງເປັນຈັ່ງໃດ ສຳລັບ FC ຂອງຕູ້ຄຳເນາະ. ກ່ອນໄປກໍຂໍຂອບບຸນຂອບຄຸນຫຼາຍໆ FC ທີ່ເຂົ້າມາເບິ່ງມາຊົມ ກົດໄລ ກົດແຊ ກົດຕິດຕາມ ກົດ Subscribe ໃຫ້ຕູ້ຄຳ. ຂອບບຸນຂອບຄຸນຫຼາຍໆ ພີ່ນ້ອງເອີຍເນາະ. ສຳລັບຄລິບນີ້ຊິເປັນຈັ່ງໃດກໍໄປເບິ່ງໄປຊົມນຳກັນ ພີ່ນ້ອງເອີຍເນາະ. ໄປ ລຸຍ. ໄດ້ເວົ້າສູ່ນ້ອງມະນາວຟັງເດີ ນ້ອງມະນາວຕັ້ງໃຈຟັງເດີ ບັດນີ້ເດີ. ເມື່ອວານນີ້ໄປແຈ້ງຂ່າວດີວ່າຊິໄດ້ເຮືອນໄດ້ຫຍັງ ບັດນີ້ນັ້ນ ຜູ້ໃຫຍ່ໃຈບຸນທີ່ເພິ່ນບໍ່ປະສົງອອກນາມຫັ້ນ ຜູ້ເພິ່ນຊິຊ່ອຍສ້າງເຮືອນໃຫ້ ເພິ່ນກໍໄດ້ຂໍຍຸຕິກ່ອນເດີ ເພິ່ນໄດ້ຍົກເລີກກ່ອນແລ້ວບັດນີ້ ຍ້ອນວ່າເພິ່ນບໍ່ເຂົ້າໃຈນຳແມ່ນ້ອງມະນາວໃນຫຼາຍໆອັນຫຼາຍໆຢ່າງ ພີ່ນ້ອງເອີຍເນາະ. ມະນາວຄິດຫຼາຍ ພີ່ນ້ອງເອີຍເນາະ. ຮູ້ສຶກເສຍດາຍຢູ່ບໍ່? ເສຍດາຍ. ມັນຊິມີບຸນ ພີ່ນ້ອງເອີຍເນາະ ແຕ່ວ່າກຳບັງ ພີ່ນ້ອງເອີຍເນາະ ບໍ່ຮູ້ວ່າກຳຫຍັງ. ພີ່ນ້ອງ ມາແລ້ວ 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 ມາ ຂີ່ມາດູ ຂີ່ໂງ່ໄດ້ຈັກມາ ເອີຍ ຜູ້ໃດມາຂີ່ຢູ່ທາງພຸ້ນ ເອີ ມາ ມາ ໂອ້ຍ ແມ່ເລື່ອງຢາກເຫັນຢູ່ໄດ໋ນີ້ ເຈົ້າຂອງລົດຖີບຢາກເຫັນຢູ່ນີ້ ໂງ່ໄດ້ແລ້ວບາດນີ້ ພີ່ນ້ອງເອີຍ ພຸ້ນໄປທາງພຸ້ນ ທາງພຸ້ນ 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 ທາງເຈົ້ານະ ອ້າຍ ບາດນີ້ ເລັງເຕັງ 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 ໄປແລ້ວບາດນີ້ ໄປແລ້ວພີ່ນ້ອງ ໂງ່ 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 ຕີນມັນຢາກອ່ອນເນາະມະນາວ ສູບຢາງມັນນີ້ເດີ. ອໍ ໂຕ ໂອ້ ໂອ້ ໂອ້ຍ ເກືອບຕຳຕັ້ງອັນນີ້ ໂອ້ຍ ເອົາ ບໍ່ໄດ້ຕັນທາງບໍ່? ຜູ້ໄປຈອດຢູ່ພຸ້ນກໍໄດ້ ຜູ້ໄປຈອດຢູ່ພຸ້ນ. ໄປ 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 ຈອດ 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 ໂອ້ ໂອ້ ນ່າ ສະບາຍດີນະຕິ ຊ່ວຍໜ້າ ລະບໍ່? ເອົ້າ ອັນນີ້ມານີ້ ນັ່ງຢູ່ນີ້ ຈຸ ນີ້ເອີຍ ອ້າຍເພິ່ນເຮັດເອງເຮີ້ຍ ຈຸ ຍາ ຈຸ ຍາ ຂີ່ລົດແນວໃດລູກ? ຂີ່ລົດແນວໃດ? ເພິ່ນຍິ້ມເຕຍມານະ ຂີ່ລົດແນວໃດ? ບຸນ ຈຸຍາ ຈຸຍາລູກ ຍາລູກ ຍາໄວ້ ຈຸຍາໄວ້ ຍາ ຜົວຄົນໃໝ່ ອັນນີ້ຄືອະໄລຄະ? ຍຳຖວາຍຄັບ ແກງຫອຍສຽບໃບມະຂາມອ່ອນ ຈໍແດງຄັບ ສະໝອງໄວວາບ ເມື່ອວານນີ້ໄປແຈ້ງຂ່າວດີວ່າຊິໄດ້ເຮືອນໄດ້ຫຍັງ ບັດນີ້ນັ້ນ ຜູ້ໃຫຍ່ໃຈບຸນທີ່ເພິ່ນບໍ່ປະສົງອອກນາມຫັ້ນ ຜູ້ເພິ່ນຊິຊ່ອຍສ້າງເຮືອນໃຫ້ ເພິ່ນກໍໄດ້ຂໍຍຸຕິກ່ອນເດີ ເພິ່ນໄດ້ຍົກເລີກກ່ອນແລ້ວບັດ ຍ້ອນວ່າ ເພິ່ນບໍ່ເຂົ້າໃຈນຳແມ່ນ້ອງມະນາວໃນຫຼາຍໆອັນຫຼາຍໆຢ່າງ ພີ່ນ້ອງເອີຍເນາະ ກະຊື້ເຂົ້າ ຊື້ເຂົ້າ ກໍບໍ່ຢາກໃຫ້ມະນາວຄຶດຫຼາຍ ພີ່ນ້ອງເອີຍເນາະ ຮູ້ສຶກເສຍດາຍຢູ່ບໍ່? ເສຍດາຍ ເໝືອນຊິມີບຸນ ພີ່ນ້ອງເອີຍເນາະ ແຕ່ວ່າກຳບັງ ພີ່ນ້ອງເອີຍເນາະ ບໍ່ຮູ້ວ່າກຳຫຍັງ ແຕ່ກະບໍ່ໃຫ້ຈັກຊິໂທດໃຜ ພີ່ນ້ອງເອີຍເນາະ ຄືຕຸສິດກະເຮັດເຕັມທີ່ແລ້ວໃດ໋ ພີ່ນ້ອງ ເຕັມທີ່ແລ້ວ ເຮັດເທົ່າທີ່ເຮັດໄດ້ແຫຼະ ອັນນີ້ກະເປັນຄວາມຕັດສິນໃຈຂອງຜູ້ຫຼັກຜູ້ໃຫຍ່ ເຈົ້າຂອງເງິນເພິ່ນ ເພິ່ນຂໍຍຸຕິກ່ອນ ເພິ່ນວ່າ ໃນເມື່ອຕອນນີ້ຍັງບໍ່ໄດ້ທັນສ້າງຫຍັງໃຫ້ກະ ມັນຊິກະເຕກກວ່າເຂົາອີກເດ້ ຍັງບໍ່ໄດ້ເຮັດຫຍັງໃຫ້ກະຜິດກັນກ່ອນແຫຼະ ເພິ່ນວ່າ ມັນຊິບໍ່ກວ່າເຂົາອີກບໍ່ ທີ່ສັດໂຕສັດຕັງໃສ່ກັນອີກບໍ່ຈັກ ເພິ່ນວ່າ ຕຸສິດນະຄິດຢ້ານ ພີ່ນ້ອງເອີຍ ຢ້ານມະນາວ ຄືເຮືອນນີ້ກະໂອກາດຫຼຸດມືໄປແລ້ວ ບາດນີ້ລົດໄຖອີກ ຖາມແມ່ຢູ່ເດີ ມີໂອກາດກໍຖາມແມ່ເດີວ່າ ແມ່ເອີຍ ລາວຢາກໃຫ້ລູກໄດ້ລູກມີຢູ່ບໍ່ນະ ຄືຊິຢາກໃຫ້ມີຢູ່ລະວ່າ ແຕ່ວ່າ ຈັກບໍ່ເຂົ້າໃຈນຳລາວ ບາງເທື່ອກະຈິດໃຈລາວຈັກເປັນແນວໃດ ພີ່ນ້ອງເອີຍເນາະ ບາດຮ້າຍກະຮ້າຍ ແຕ່ເລື່ອງດິນເລື່ອງຫຍັງ ເພິ່ນວ່າເພິ່ນຊິແບ່ງໃຫ້ຢູ່ ເຮັດເຮືອນຕິບັດ ແບ່ງໃຫ້ຢູ່ ປູກຄືນາກະປູກລະວະ ລາວເສຍເສົານີ້ ເພິ່ນເວົ້າໃໝ່ບັດ ໝ່ອງວານນີ້ເພາະວ່າບໍ່ໃຫ້ເນາະ ຜູ້ໃຫຍ່ເພິ່ນອາດຊິເບິ່ງກ່ອນ ເພິ່ນວ່າ ພີ່ນ້ອງເອີຍເນາະ ຖ້າຜູກແຂນແລ້ວ ກິນດອງແລ້ວ ໃຫ້ຜົວນ້ອງມະນາວມາຢູ່ແຫຼະ ເພິ່ນຊິເບິ່ງກ່ອນວ່າ ມະນາວກັບຜົວນີ້ ຜົວມະນາວນີ້ຊິຢູ່ນຳໄດ້ບໍ່ ແລະ ອາການຂອງແມ່ນ້ອງມະນາວນີ້ຊິເປັນຈັ່ງໃດ? ໂອກາດຫຼຸດລອຍໄປຊ້ຳ ພີ່ນ້ອງເອີຍ. ໂອເຄ ພີ່ນ້ອງເອີຍເນາະ ຫຼັງຈາກທີ່ຕັດພາບອອກມາກໍຍັງຢູ່ກັບຕູ້ຄຳຄືເກົ່າເນາະ ຕູ້ຄຳກໍຍັງຢູ່ທີ່ເດີມ ພີ່ນ້ອງເນາະ ນີ້ຍັງບໍ່ໄດ້ໄປທາງໃດ ເຮີ້ຍ ພີ່ນ້ອງເອີຍເນາະ ຫຼັງຈາກທີ່ເຮົາໄດ້ເບິ່ງໄດ້ຊົມຄລິບແລ້ວກະສົງສານເນາະ ສົງສານນ້ອງມະນາວອີ່ຫຼີ ແລ້ວກະສົງສານອ້າຍເກດມະນີເນາະ ກະຖືວ່າເປັນຄູ່ກຳຄູ່ເວນ ຫຼືວ່າເປັນ ກຳເວນ ຫຼື ບຸນວາສະໜາທີ່ເຄີຍເຮັດເຄີຍສ້າງນຳກັນມາ ຈຶ່ງໄດ້ມາເປັນຄອບຄົວດຽວກັນ ຈຶ່ງໄດ້ເຂົ້າມາຜູກພັນຮັກແພງນ້ອງມະນາວ ພີ່ນ້ອງເອີຍເນາະ. ແລະທີ່ສຳຄັນກະມາຢູ່ບໍ່ທັນໄດ້ຮອດປີຮອດເດືອນ ກະມີຄວາມວຸ່ນວາຍເກີດຂຶ້ນ ມີຄວາມເຂົ້າໃຈຜິດກັນເກີດຂຶ້ນເນາະ. FC ຫຼາຍຄົນກະຊິຄິດວ່າ ອ້າຍເກດມະນີຊິຢູ່ກັບແມ່ເຖົ້າໄດ້ບໍ່ ແລະຜູ້ຫຼັກຜູ້ໃຫຍ່ເພິ່ນກະໄດ້ຍົກເລີກເນາະ ການທີ່ຈະກໍ່ຕັ້ງສ້າງບ້ານສ້າງເຮືອນໃຫ້ນ້ອງມະນາວ ພີ່ນ້ອງເອີຍເນາະ. ເພາະວ່າທັງນີ້ທັງນັ້ນມັນກະມີບັນຫາກັນເນາະ ພີ່ນ້ອງເນາະ ດ້ວຍຄວາມບໍ່ເຂົ້າໃຈ. ມື້ນີ້ເວົ້າອີກຢ່າງໜຶ່ງ ມື້ນີ້ເວົ້າອີກຢ່າງໜຶ່ງເນາະ ແມ່ນ້ອງມະນາວກະໄດ້ ພີ່ນ້ອງເອີຍເນາະ. ທັງນ້ອງເພິ່ນ ນ້ອງອອກນ້ອງແອມກະໂທມາຮ້າຍແມ່ຢູ່ ເພິ່ນວ່າເນາະ. ຕອນແລກກະຈັກເພິ່ນຄຸຍແນວໃດ ບັດນີ້ໂທມາຮ້າຍແມ່ ອັນນັ້ນກະໄດ້ເນາະ. ຕູ້ຄຳກະງົງນຳຄືກັນ. ມີແຕ່ວ່າເອົາເປັນກຳລັງໃຈໃຫ້ເນາະ ພີ່ນ້ອງເນາະ. ຈັ່ງໃດກະຂໍຂອບບຸນຂອບຄຸນຜູ້ໃຫຍ່ໃຈດີໃຈບຸນທີ່ຈະຊ່ອຍເຫຼືອນ້ອງມະນາວເນາະ. ຕູ້ຄຳກະຢາກໃຫ້ຊ່ອຍເດີເນາະ. ເອົາເປັນວ່າຄິດວ່າບໍ່ຊ່ອຍແມ່ນ້ອງມະນາວຊະ ຄິດວ່າຊ່ອຍນ້ອງມະນາວກັບອ້າຍເກດມະນີ ໄປຊື້ທີ່ດິນໃຫ້ເນາະ ໄປຊື້ທີ່ດິນໃຫ້ຢູ່ໃສກະແລ້ວແຕ່ ແລ້ວກະໃຫ້ໄປປຸກເຮືອນປຸກຊານເນາະ. ຫຼັງຈາກແຕ່ງງານແລ້ວກະອອກໄປຢູ່ໝ່ອງທີ່ວ່າເພິ່ນຊື້ໃຫ້. ນີ້ຄືຕູ້ຄຳຄິດຫັ້ນນະ ຢາກໃຫ້ຜູ້ໃຫຍ່ເພິ່ນຊ່ອຍແບບນີ້ ພີ່ນ້ອງເອີຍເນາະ. ເອົາ ຂໍຂອບຄຸນຂອບຄຸນຫຼາຍໆທີ່ເຂົ້າມາເບິ່ງມາຊົມ ກົດໄລກົດແຊໃຫ້ເນາະ. ຕູ້ຄຳກະຄືຈະໄດ້ຂໍຕົວຈົບຄລິບອຳລາພາຈາກພໍ່ແມ່ພີ່ນ້ອງໄປ. ຂໍຂອບຄຸນຂອບຄຸນທີ່ເຂົ້າມາເບິ່ງມາຊົມ ກົດໄລກົດແຊໃຫ້ເນາະ. ສຳລັບຄລິບນີ້ຕູ້ຄຳກະຊິໄດ້ຂໍຕົວຈົບ ກະປ່ຽນມືປ່ຽນຫຍັງຕີງແດ່ເດີພີ່ນ້ອງ. ປວດແຂນເນາະ ວ່າໃຊ້ແຂນຈັບເອົາ ບໍ່ໄດ້ມີໄມ້ຕັ້ງຂາກ້ອງ. ເອົາ ທ້າຍນີ້ກະຄືຊິໄດ້ກ່າວຄຳວ່າສະບາຍດີ ແລະ ສະຫວັດດີຄັບ.